ܐܢܐ ܡܕܪܫܢܐ، ܐܢܐ ܓܗܐ ܫܝܐ ܡܕܪܫܢܐ ܕܝܘܠܦܢܐ، ܘܝܘܠܦܢܐ ܣܕܪܐ ܫܒܝܥܝܐ. ܐܕܝܘܡ ܒܗܘ ܕܪܫܐ، ܕܪܫܐ ܚܡܝܫܝܐ، ܒܫܩܠܚ ܐܝܟܢܘܬܐ ܕܗܘܠܐ. ܦܣܘܩܐ ܕ11. ܕ11 ܕܝܠܗ ܐܝܟܢܘܬܐ ܕܗܘܠܐ. ܣܗܡܐ ܩܕܡܝܐ ܡܢ ܦܣܘܩܐ، ܣܗܡܐ ܩܕܡܝܐ ܡܢ ܦܣܘܩܐ ܕ11، ܬܠܬܐ، ܐܝܟܢܘܬܐ ܕܗܘܠܐ. ܕܐ ܒܬܚܢܝ ܐܝܟ ܡܝܕܥܬܐ ܐܝܟܢܘܬܐ ܕܗܘܠܐ، ܐܣܟܝܡܐ ܦܝܙܝܝܐ ܠܡܝ̈ܐ، ܐܣܟܝܡܐ ܦܚܠܬܐ ܦܝܙܝܝܐ ܠܗܘܠܐ، ܘܚܒܫ ܐܝܟܢܘܬܐ، ܒܬܚܢܝ ܐܝܟ ܡܝܕܥܬܐ. ܐܝܟܢܝܘܬܐ ܕܗܘܠܐ. ܡܘ ܝܠܗ ܐܝܟ ܡܝܕܥܬܐ؟ ܐܣܟܝܡܐ ܦܝܙܝܝܐ ܠܗܘܠܐ، ܘܚܒܫ ܐܘ ܚܒܫܐ ܥܠ ܬܠܬܐ ܐܝܟܢܘܬܐ ܕܝܠܗ ܚܕ ܐܝܟܢܝܘܬܐ ܛܡܝܡܬܐ، ܬܪܝ ܐܝܟܢܝܘܬܐ ܫܟܠܝܬܐ، ܘܕܬܠܬܐ ܐܝܟܢܝܘܬܐ ܗܘܦܝܬܐ. ܝܠܘܦ̈ܐ ܥܙܝܙ̈ܐ، ܐܝܬ ܬܠܬܐ ܐܝܟܢܘܬܐ ܠܗܘܠܐ، ܕܝܠܗ ܐܝܟܢܝܘܬܐ ܗܘܦܝܬܐ، ܘܡܦܚܠܬܐ ܐܝܟܢܝܘܬܐ ܛܡܝܡܬܐ، ܐܝܟܢܝܘܬܐ ܫܟܠܝܬܐ، ܐܝܟܢܝܘܬܐ ܗܘܦܝܬܐ. ܒܬ ܚܙܚ ܫܩܠܚ ܛܘܦܣ̈ܐ، مثلا ܐܝܬܠܢ ܐܢܐ ܐܝܟܢܝܘܬܐ ܛܡܝܡܬܐ ܐܝܟ ܡܘܕܝ؟ ܐܝܟ ܦܪܙܠܐ. ܐܝܟܢܝܘܬܐ ܫܟܠܝܬܐ ܐܝܟ ܡܘܕܝ؟ ܐܝܟ ܥܨܝܪܐ. ܐܝܟܢܝܘܬܐ ܗܘܦܝܬܐ ܐܝܟ ܗܘܦܐ ܕܢܝܬܪܘܓܝܢ N2. ܬܠܬܐ ܐܝܟܢܘܬܐ ܕܗܘܠܐ ܝܠܗܝ ܐܝܟܢܝܘܬܐ ܛܡܝܡܬܐ ܘܐܝܟܢܝܘܬܐ ܫܟܠܝܬܐ ܘܐܝܟܢܝܘܬܐ ܗܘܦܝܬܐ. ܐܝܟܢܝܘܬܐ ܗܘܦܝܬܐ. ܕܐ ܒܬ ܫܩܠܚ ܚܕ ܛܘܦܣܐ ܩܕ ܚܒܫ ܥܠ ܬܠܬܢܝ ܨܘܪ̈ܝܬܐ ܦܝܙܝܝ̈ܐ. ܡܘ ܝܠܗ ܗܘܠܐ؟ مثلا ܡܨܚ ܐܡܪܚ ܦܪܙܠܐ ܐܝܬ ܒܐܝܟܢܝܘܬܐ ܫܟܠܝܬܐ؟ ܠܐ ܡܨܚ. ܡܘ ܝܠܗ؟ ܝܠܗ ܒܐܝܟܢܝܘܬܐ ܛܡܝܡܬܐ. ܡܨܚ ܐܡܪܚ ܩܐ ܛܘܦܣܐ ܢܝܬܪܘܓܝܢ ܐܝܬ ܡܢܗ ܒܐܝܟܢܝܘܬܐ ܛܡܝܡܬܐ؟ ܠܐ. ܢܝܬܪܘܓܝܢ ܐܝܬ ܡܢܗ ܒܐܝܟܢܝܘܬܐ، ܝܢ ܥܨܝܪܐ ܐܝܬ ܡܢܗ ܒܐܝܟܢܝܘܬܐ ܗܘܦܝܬܐ؟ ܠܐ. ܒܬܚܢܝ، ܡܐ ܐܟܐ ܫܘܐܠܐ، ܡܐ ܝܠܗ ܗܘܠܐ ܕܚܒܫ ܥܠ ܬܠܬܐ ܨܘܪ̈ܝܬܐ ܦܝܙܝܝ̈ܐ؟ ܝܠܘܦ̈ܐ، ܗܘܠܐ ܕܚܒܫ ܥܠ ܬܠܬܐ ܨܘܪ̈ܝܬܐ ܦܝܙܝܝ̈ܐ ܝܠܗ ܡܝܐ. ܐܝܐ ܝܠܗ ܡܝܐ. ܒܬܚ ܟܡܠܚ ܠܗ، ܡܝܐ ܐܝܬ ܒܐܝܟܢܝܘܬܐ ܛܡܝܡܬܐ، ܟܬܒܚ ܠܐܟܐ، ܡܝܐ ܐܢ ܗܘܝ ܒܐܝܟܢܝܘܬܐ ܛܡܝܡܬܐ، ܡܝܐ ܟܬܒܢ ܠܗ ܠܐܟܐ ܝܠܘܦ̈ܐ، ܡܝܐ ܕܐܝܬ، ܗܘܠܐ ܡܦܚܠܬܐ ܕܡܝܪܢ ܕܐܝܬ ܬܠܬܐ ܐܝܟܢܘܬܐ ܕܗܘܠܐ ܕܝܠܗ ܛܡܝܡܬܐ ܘܫܟܠܐ ܘܗܘܦܐ ܝܠܗ ܡܝܐ. ܐܝܟܢܝܘܬܐ ܛܡܝܡܬܐ ܡܘ ܝܩܪܚ ܠܗ؟ ܝܐܡܪܚ ܠܗ ܡܩܒܣܐ ܡܢ ܓܠܝܕܐ. ܝܥܢܝ ܪܒܐ ܓܗ̈ܐ ܚܙܝܬ ܐܚܢܝ ܡܝܐ ܕܪܚ ܠܗ ܓܘ ܡܩܝܪܢܬܐ ܡܓܕܠܝ ܦܝܫܝ ܡܩܘܒܣܐ. ܐܘ ܡܩܘܒܣܐ ܫܟܠܐ ܝܠܗ ܓܕܪܬ ܠܗ ܦܐܫ ܝܠܗ ܡܓܕܠ، ܦܐܫ ܡܩܘܒܣܐ، ܦܐܫ ܛܡܝܡܐ. ܘܐܝܟܢܝܘܬܐ ܫܟܠܝܬܐ ܕܝܠܗ ܗܪ ܡܘ ܝܠܗ؟ ܝܠܗ ܡܝܐ. ܘܚܙܚ ܐܝܟܢܝܘܬܐ ܗܘܦܝܬܐ ܕܡܝܐ، ܬܪܨܐ ܡܢ ܗܘܦܐ ܦܐܫ ܗܝܕܪܘܓܝܢ، H2، ܘܐܘܟܣܝܓܝܢ. ܐܝܕܢ، ܬܠܬܐ ܨܘܪ̈ܝܬܐ، ܡܨܚ ܡܝܐ ܡܢ ܫܟܠܐ، ܒܬ عمليات كيميائية ܫܪܚ ܠܗ، ܐܢ ܫܪܚ ܠܗ ܡܝܐ، ܬܪܨܐ ܡܝܐ ܡܢ ܬܪܝ ܗܘܦ̈ܐ. ܡܘ ܝܠܗ ܐܢ ܗܘܦ̈ܐ؟ ܗܘܦܐ ܕܝܠܗ ܐܘܟܣܝܓܝܢ ܘܗܘܦܐ ܕܝܠܗ ܗܝܕܪܘܓܝܢ. ܐܢܐ ܗܘܠܐ ܕܚܒܫ ܥܠ ܬܠܬܐ ܐܝܟܢܘܬܐ ܕܗܘܠܐ. ܐܝܕܢ ܐܢܐ ܗܘܠܐ ܕܬܪܣܝ، ܬܪܣܝ ܡܢ ܓܘܫܡܢܝܬܐ. ܪܒܐ ܙܥܘܪ̈ܐ ܦܝܫܝ ܩܪܝܐ ܢܬܪ̈ܐ ܐܘ ܕܘܩܬܬܐ. زين. ܬܪܣܝ، ܡܨܚ ܐܡܪܚ ܐܚܢܝ، ܬܪܣܝ ܟܠܝܗܝ ܗܘܠܐ ܡܢ ܚܕ ܢܬܪܐ ܘܐܝ ܕܬܪܝ ܕܘܩܬܬܐ. ܝܠܐ ܒܣ ܕܐܗܐ ܡܢܗܪܢܘܟ ܕܐܟܝ ܢܬܪܐ ܘܕܘܩܬܬܐ. ܕܐܗܐ ܒܠܟ ܐܚܢܝ ܚܫܠܬܐ ܟܝܡܝܬܐ ܩܐ ܛܘܦܣܐ ܬܪܝܢܝܬ ܟܪܒܘܢ. ܡܢ ܡܝ ܬܪܣ؟ ܡܢ ܚܕ ܢܬܪܐ ܕܟܪܒܘܢ، ܬܪܝ ܢܬܪ̈ܐ ܕܐܘܟܣܝܓܝܢ. ܒܬ ܐܚܢܝ H2O. ܡܝܐ ܡܢ ܡܘܕܝ ܬܪܣܐ؟ ܬܪܣܝ ܡܝܐ ܡܢ ܗܝܕܪܘܓܝܢ، ܬܪܝ ܢܬܪ̈ܐ ܕܗܝܕܪܘܓܝܢ ܘܚܕ ܕܐܘܟܣܝܓܝܢ. ܐܢܐ ܡܘܕܝ ܐܡܪܚ ܠܗ؟ ܢܬܪܐ ܘܕܘܩܬܬܐ. ܬܪܣܝ ܟܠܝܗܝ ܗܘܠܐ ܡܢ ܬܪܝ، ܚܕ ܢܬܪܐ ܘܕܬܪܝ ܕܘܩܬܬܐ. ܐܝܐ ܐܝܟ ܡܝܪܢܬܐ ܠܐ ܡܢܫܬ ܝܠܘܦ̈ܐ ܥܙܝܙ̈ܐ، ܘܗܘܝ ܓܘ ܙܘܥܐ ܐܡܝܢܐ ܘܚܒܝܚܐ. ܝܥܢܝ، ܟܠܝܗܝ ܗܘܠܐ ܬܪܣܝ ܡܢ ܢܬܪܐ ܘܕܘܩܬܬܐ ܘܗܘܝ ܓܘ ܙܘܥܐ ܐܡܝܢܐ ܘܚܒܝܚܐ. ܘܗܘܝ ܐܡܝܢܐ ܕܓܫܦܬܐ. ܝܥܢܝ ܗܘܝ ܓܘ ܙܘܥܐ ܐܡܝܢܐ ܘܚܒܝܚܐ. ܚܪܬܐ ܒܬ ܐܚܢܝ ܫܩܠܚ ܐܚܢܝ ܓܘܫܡܢܝܬܐ ܕܗܘܠܐ. ܐܝܐ ܐܝܟ ܡܝܪܢ ܠܐ ܡܢܫܬ ܝܠܘܦ̈ܐ، ܬܪܣܝ ܟܠܝܗܝ ܗܘܠܐ ܡܢ ܡܘ؟ ܡܢ ܬܪܝ ܢܬܪ̈ܐ ܘܕܘܩܬܬܐ. ܕܘܩܬܐ ܡܘ ܝܠܗ؟ مثلا ܕܘܩܬܐ ܐܘ ܝܡܪܚ ܠܗ ܚܫܠܬܐ ܟܝܡܝܬܐ، ܬܪܝܢܝܬ ܐܘܟܣܝܕ ܟܪܒܘܢ. ܝܢ مثلا ܚܫܠܬܐ ܟܝܡܝܬܐ NaOH، ܗܝܕܪܘܟܣܝܕ ܕܨܘܕܝܘܡ. ܬܪܣ ܡܢ ܡܘܕܝ؟ ܡܢ ܗܝܕܪܘܟܣܝܕ ܘܡܢ ܨܘܕܝܘܡ. ܐܝܐ ܚܫܠܬܐ. ܝܢ ܐܝܬܠܢ ܝܠܗ ܚܫܠܬܐ ܟܝܡܝܬܐ H2Cl، ܬܪܣܐ ܡܢ ܡܘ؟ ܡܢ ܬܪܝ ܢܬܪ̈ܐ ܕܗܝܕܪܘܓܝܢ ܘܚܕ ܢܬܪܐ ܕܡܘܕܝ؟ ܕܟܠܘܪ، Cl. ܐܢ ܡܬܚ مثلا Cl2 ܩܐ ܛܘܦܣܐ، ܦܝܫܝ ܬܪܝ ܢܬܪ̈ܐ ܕܟܠܘܪ ܘܬܪܝ ܢܬܪ̈ܐ ܕܗܝܕܪܘܓܝܢ. ܐܝܐ ܝܠܗ ܕܗܘܝ ܓܘ ܙܘܥܐ ܐܡܝܢܐ ܘܚܒܝܚܐ. ܝܠܘܦ̈ܐ ܥܙܝܙ̈ܐ، ܐܝܬܠܢ ܠܐܟܐ ܨܘܪܬܐ ܕܝܠܗ، ܐܝ ܩܪܬ ܠܗ ܨܘܪܬܐ ܚܕܐ ܐܘ ܐܣܟܝܡܐ ܚܕܐ ܡܢ ܣܗܡܐ ܩܕܡܝܐ ܕܝܠܗ ܓܘ ܦܐܬܐ ܕ184، ܡܘܠܡܪܐ ܛܘܦܣܐ ܠܓܘܫܡܐ ܠܛܡܝܡܐ ܘܫܟܠܐ ܘܗܘܦܐ. ܕܐܟܝ؟ ܐܢ ܐܬܚ ܚܙܚ ܐܚܢܝ ܛܘܦܣܐ، ܛܘܦܣܐ ܥܠ ܓܘܫܡܐ ܛܡܝܡܐ ܘܫܟܠܐ ܒܬ ܚܙܚ. ܐܡܝܪܢ، ܬܪܣܝ ܟܠܝܗܝ ܗܘܠܐ ܡܢ ܢܬܪܐ ܘܕܘܩܬܬܐ ܘܗܘܝ ܓܘ ܙܘܥܐ ܐܡܝܢܐ ܘܚܒܝܚܐ. ܕܐ ܒܚܙܚ ܐܚܢܝ ܕܐܟܝ ܗܘܝ ܓܘ ܙܘܥܐ ܐܡܝܢܐ ܘܚܒܝܚܐ. ܕܐ ܒܬ ܐܚܢܝ ܐܝܟܢܝܘܬܐ ܩܕܡܝܬܐ، ܟܬܢ ܠܐܟܐ ܐܝܐ ܝܠܗ ܛܡܝܡܬܐ، ܐܝܐ ܝܠܗ ܫܟܠܝܬܐ، ܐܝܐ ܝܠܗ ܗܘܦܝܬܐ. ܐܢܐ ܝܠܗ ܐܝܟܢܝܘܬܐ، ܛܡܝܡܬܐ، ܫܟܠܐ، ܗܘܦܐ. ܒܬ ܚܙܢ ܐܡܝܪܢ ܟܠܝܗܝ ܗܘܠܐ ܬܪܣܝ ܡܢ ܢܬܪܐ ܘܕܘܩܬܬܐ ܝܢ ܡܢ ܓܘܫܡܢܝܬܐ. ܩܪܝ ܥܠܝܗܝ ܢܬܪܐ، ܝܢ ܬܪܣܝ ܟܠܝܗܝ ܗܘܠܐ ܡܢ ܓܘܫܡܢ̈ܐ. ܡܘܕܝ ܩܪܚ ܠܗ؟ ܝܢ ܓܘܫܡܢܝܬܐ ܙܥܘܪܐ ܩܪܚ ܠܗ ܢܬܪܐ ܘܕܘܩܬܬܐ. ܒܬ ܚܙܚ ܓܘ ܐܝܟܢܝܘܬܐ ܛܡܝܡܬܐ ܕܐܟܝ ܗܘܝ ܓܘܫܡܢܝܬܐ. زين. ܝܠܘܦ̈ܐ، ܐܢ ܐܬܚ ܚܙܚ ܐܚܢܝ ܓܘ ܐܝܟܢܝܘܬܐ ܛܡܝܡܬܐ ܗܘܝ ܓܘܫܡܢܝܬܐ ܕܗܘܠܐ ܩܪܝܒܐ ܪܒܐ ܠܚܕܕܐ. ܩܡܘܕܝ؟ ܒܐܡܪܢ ܠܘܟ ܒܐܡܪܬܐ ܨܘܪܬܐ ܓܝܒ ܩܪܬ ܠܗ ܐܝܟ ܐܡܝܪܝ ܠܘܟ، ܗܘܐ ܚܝܠܐ ܕܢܬܦܬܐ. ܐܢܐ ܐܡܝܪܢ ܟܠܝܗܝ ܓܘܫܡܢܝܬܐ ܕܗܘܠܐ ܗܘܝ ܓܘ ܙܘܥܐ ܐܡܝܢܐ ܘܚܒܝܚܐ. ܐܡܝܢܐ ܝܥܢܝ مستمر ܗܘܝ ܓܘܓܐ، ܙܘܥܐ ܐܡܝܢܐ. ܒܣ ܐܟܐ ܐܝܬܠܗ ܚܝܠܐ ܕܢܬܦܬܐ، ܢܬܦܝ ܥܡ ܚܕܕܐ، ܥܒܕ ܙܟܝܬܐ ܥܠ ܙܘܥܐ ܕܓܘܫܡܢܝܬܐ. ܠܐ ܝܘܚ ܒܐܡܪܐ ܙܝܥܝ، ܒܣ ܓܘ ܐܝܟܢܝܘܬܐ ܛܡܝܡܬܐ، ܚܝܠܐ ܕܢܬܦܬܐ ܥܒܕ ܙܟܝܬܐ ܥܠ ܙܘܥܐ ܕܓܘܫܡܢܝܬܐ. ܕܐܟܝ ܡܚܘܝ؟ ܡܚܘܝ ܩܪܝܒܐ ܠܚܕܕܐ. ܝܥܢܝ ܐܢܐ ܠܐ ܢܬܦܝ ܡܢ ܚܕܕܐ، ܗܘܝ ܩܘܪܒܐ ܡܢ ܚܕܕܐ، ܦܐ ܚܝܠܐ ܕܢܬܦܬܐ ܕܐܟܝ ܒܬ ܗܘܐ؟ ܚܝܠܐ ܕܢܬܦܬܐ ܒܬ ܗܘܐ ܩܪܝܒܐ. ܒܘܬ ܕܐܗܐ ܡܚܘܝ ܓܘ ܫܡܘܢܝܬ̈ܐ ܩܪܝܒܐ ܡܘܚܕܕܐ ܘܐܝܬ ܠܗ ܙܕܝܪܘܬܐ، ܡܘ ܐܡܪܚ ܠܗ؟ ܙܕܝܪܘܬܐ ܬܠܝܬܝܬܐ ܕܒܘܥܕܐ. ܐܝܟܐ، ܝܥܢܝ ܐܦ ܐܝܟ ܡܥܝܪܢܘܬܐ ܐܝܟܐ ܗܘܐ ܙܕܝܪܘܬܐ ܬܠܝܬܝܬܐ ܕܒܘܥܕܐ؟ ܓܘ ܐܝܟܢܝܘܬܐ ܕܡܘ ܐܡܪܚ ܠܗ؟ ܐܝܟܢܝܘܬܐ ܛܡܝܡܬܐ. ܐܝܢܐ ܐܬܚ ܚܙܚ ܢܝ ܓܘ ܫܡܘܢܝܬ̈ܐ، ܓܘ ܐܝܟܢܝܘܬܐ ܗܘܦܝܬܐ، ܒܚܙܝܬ ܠܗ ܚܢܟܝ ܒܫ ܠܝܬ ܠܗ ܙܕܝܪܘܬܐ ܐܝܟ ܕܡܘܕܝ؟ ܐܝܟ ܐܝܬ ܓܘ ܐܝܟܢܝܘܬܐ ܗܘܦܝܬܐ. ܩܡܘ؟ ܐܟܐ ܝܠܗ ܫܟܠܝܬܐ، ܣܒܒ، ܡܘ ܒܐܡܪܐ؟ ܣܒܒ ܟܬܒܢ ܠܗ ܩܐ ܕܝܗ ܚܝܠܐ ܕܙܘܥܐ ܕܓܘ ܫܡܘܢܝܬ̈ܐ ܥܒܕ ܩܠܝܠ، ܝܥܢܝ ܚܕܟܐ ܐܝܟ ܕܐܡܪܚ ܢܝ، ܙܟܝܬܐ ܥܠ ܚܝܠܐ ܢܬܦܬܐ. ܝܥܢܝ ܐܟܐ ܝܠܘܦ̈ܐ، ܚܝܠܐ ܐܝܟ ܕܐܡܝܪܢ ܝܢܐ، ܐܝܬ ܚܝܠܐ ܕܢܬܦܬܐ ܒܝܢܝܗܝ، ܘܐܝܬ ܙܘܥܐ. ܙܘܥܐ ܕܓܘ ܫܡܘܢܐ. ܐܦ ܐܟܐ ܙܝܥܐ. ܙܘܥܐ. ܡܘ ܐܡܪܢ؟ ܗܘܝ ܓܘ ܙܘܥܐ ܐܡܝܢܐ ܚܘܝܚܐ. ܐܟܐ ܚܝܠܐ ܕܙܘܥܐ ܕܓܘ ܫܡܘܢܝܬ̈ܐ ܩܠܝܠ ܥܒܕ ܙܟܝܬܐ ܥܠ ܕܐܝܢܝ؟ ܥܠ ܚܝܠܐ ܕܢܬܦܬܐ ܕܐܝܬ ܒܝܢ ܕܐܢܐ ܓܘ ܫܡܘܢܝܬ̈ܐ. ܐܝܢܐ ܐܬܚ ܚܙܚ ܢܝ ܓܘ ܐܝܟܢܝܘܬܐ ܗܘܦܝܬܐ، ܝܠܘܦ̈ܐ ܕܐܟܝ ܒܗܘܝ، ܘܓܘ ܐܝܟܢܝܘܬܐ ܗܘܦܝܬܐ ܗܘܝ ܓܘ ܫܡܘܢܝܬ̈ܐ ܐܝܟܢܝܘܬܐ ܗܘܦܝܬܐ، ܡܠܝ ܠܗ ܐܝܟ ܕܐܡܪܚ ܢܝ ܐܘܐ ܓܢܐ، ܒܠܟܬ ܡܠܐ ܠܗ ܡܢܗ. ܩܡܘܕܝ؟ ܣܘܪܗܒܐ، ܐܟܐ ܒܐܡܪܬ، ܣܒܒ ܣܘܪܗܒܐ ܙܘܥܐ ܕܓܘ ܫܡܘܢܝܬ̈ܐ ܥܒܕ ܙܟܝܬܐ ܥܠ ܡܘܕܝ؟ ܥܠ ܚܝܠܐ ܢܬܦܬܐ ܕܓܘ ܫܡܘܢܝܬ̈ܐ. ܥܒܕ ܙܟܝܬܐ ܥܠ ܚܝܠܐ. ܝܠܘܦ̈ܐ ܥܙܝܙ̈ܐ، ܚܙܝ ܠܐܟܐ ܡܘ ܒܬ ܗܘܐ ܦܘܪܫܢܐ ܒܝܢܝܗܝ. ܐܝܟ ܐܡܝܪܢ، ܐܟܐ ܐܬܚ ܚܙܚ ܢܝ ܥܓܪܐ ܕܓܘ ܫܡܘܢܝܬ̈ܐ ܕܐܝܢܝ ܒܘܫ ܪܒܐ؟ ܕܐܡܪܚ ܢܝ ܗܘܦܐ ܟܢ ܫܟܠܐ ܟܢ ܛܡܝܡܐ. ܐܝܢܐ ܐܬܚ ܐܡܪܚ ܢܝ ܣܘܪܗܒܐ، ܥܒܕܚ ܦܚܡܬܐ، ܐܝܢܐ ܐܡܪܚ ܢܝ ܣܘܪܗܒܐ ܕܓܘ ܫܡܘܢܝܬ̈ܐ ܕܐܝܡܐ ܝܠܗ ܒܘܫ ܪܒܐ؟ ܣܘܪܗܒܐ ܕܓܘ ܫܡܘܢܝܬ̈ܐ ܩܕܡܝܐ ܗܘܦܝܬܐ، ܩܕܡܝܐ ܕܝܠܗ ܗܘܦܝܬܐ، ܬܪܝ ܝܠܗ ܫܟܠܝܬܐ، ܬܠܬܐ ܝܠܗ ܛܡܝܡܬܐ. ܒܣ ܐܢ ܐܡܪܚ ܢܝ ܚܝܠܐ ܕܢܬܦܬܐ ܕܐܝܡܐ ܒܘܫ ܪܒܐ، ܐܢ ܐܡܪܚ ܚܝܠܐ ܢܬܦܬܐ ܕܐܝܡܐ ܝܠܗ ܒܘܫ ܪܒܐ ܝܠܘܦ̈ܐ؟ ܚܝܠܐ ܕܢܬܦܬܐ ܒܬ ܐܡܪܚ ܢܝ ܩܕܡܝܐ ܝܠܗ ܛܡܝܡܐ، ܘܬܪܝ ܝܠܗ ܫܟܠܐ، ܘܬܠܬܐ ܝܠܗ ܗܘܦܐ. ܐܢܐ ܝܠܗ ܚܝܠܐ ܕܢܬܦܬܐ ܒܝܢ ܓܘ ܫܡܘܢܝܬ̈ܐ. ܐܢܐ ܝܗܘܐ ܐܝܟ ܕܐܡܪܚ ܢܝ، ܒܐܡܪܘܟ ܝܠܘܦ̈ܐ، ܐܘܐ ܨܘܪܬܐ ܒܩܪܬ ܠܗ ܕܝܠܗ ܦܬܐ ܕ184، ܡܘ ܝܠܗ؟ ܕܓܘ ܫܡܘܢܝܬ̈ܐ. ܬܢܢ ܚܕܐ ܓܗܐ ܐܚܪܬܐ، ܐܡܝܪܢ ܟܠܗ ܗܘܠܐ ܬܪܨܝ ܡܢ ܢܬܪܐ ܘܕܘܩܬܬܐ، ܡܘ ܐܡܪܚ ܠܗ؟ ܐܡܪܚ ܠܗ ܓܘ ܫܡܘܢܝܬ̈ܐ، ܘܗܘܝ ܓܘ ܙܘܥܐ ܘܐܡܝܢܐ ܘܚܘܝܚܐ، ܐܝܟ ܝܥܢܝ مستمر ܗܘܝ ܓܘܓܐ. ܠܐ ܝܠܗ ܡܥܢܝܐ ܕܝܗ ܐܟܐ ܘܚܙܝܐ ܩܪܝܒ ܠܚܕܕܐ ܒܐܡܪܚ ܠܗ ܙܝܥܝ، ܙܝܥܝ. ܒܣ ܡܘܕܝ؟ ܙܘܥܐ ܝܠܗ ܩܠܝܠ. ܡܘ ܝܗܒܬ ܙܟܝܬܐ ܐܠܗ، ܝܐ ܐܝܟ ܕܐܡܪܚ ܢܝ، ܡܘ ܢܬܦ ܠܗ؟ ܚܝܠܐ ܕܢܬܦܬܐ ܕܐܝܬ ܓܘ ܫܡܘܢܝܬ̈ܐ ܢܬܦ ܠܗ ܓܘ ܐܝܟܢܝܘܬܐ ܛܡܝܡܬܐ، ܢܬܦ ܠܗ ܡܢ ܚܕܕܐ. ܒܣ ܐܟܐ ܚܝܠܐ ܕܢܬܦܬܐ ܩܠܝܠ ܝܠܗ، ܐܢ ܡܨܚ ܐܡܪܚ ܢܝ ܣܘܪܗܒܐ ܕܓܘ ܫܡܘܢܝܬ̈ܐ ܚܕܟܐ ܐܝܟ ܕܐܡܪܚ ܢܝ ܩܠܝܠ ܥܒܕ ܙܟܝܬܐ ܥܠ ܙܘܥܐ ܕܓܘ ܫܡܘܢܝܬ̈ܐ. ܝܥܢܝ، ܝܢ ܙܘܥܐ ܕܓܘ ܫܡܘܢܝܬ̈ܐ ܚܕܟܐ ܥܒܕ ܩܠܝܠ ܒܘܫ ܡܚܘܝ. ܐܢ ܐܬܚ ܐܝܟܢܝܘܬܐ ܬܠܝܬܝܬܐ ܛܡܐ ܡܚܘܝ ܪܚܩܐ، ܒܐܡܪܚ ܢܝ ܙܘܥܐ ܕܓܘ ܫܡܘܢܝܬ̈ܐ ܥܒܕ ܙܟܝܬܐ ܥܠ ܕܐܝܢܝ؟ ܥܠ ܚܝܠܐ ܕܢܬܦܬܐ ܕܐܝܬ ܒܝܢ ܓܘ ܫܡܘܢܝܬ̈ܐ. ܐܝܐ ܝܗܘܐ ܫܡܘܢܝܬ̈ܐ ܕܡܘܕܝ؟ ܕܬܠܬܐ ܐܝܟܢܝܘܬ̈ܐ ܕܗܘܠܐ ܕܝܠܗ ܛܡܝܡܐ ܘܫܟܠܐ ܘܗܘܦܐ. ܕܐܗܐ ܒܬ ܐܚܢܝ، ܝܠܘܦ̈ܐ ܥܙܝܙ̈ܐ، ܫܩܠܚ ܢܝ ܓܘ ܫܡܘܢܝܬ̈ܐ ܐܘ ܐܝܟܢܝܘܬܐ ܛܡܝܡܬܐ. ܐܝܟܢܝܘܬܐ ܐܬܚ ܓܘܫܡܐ ܛܡܝܡܐ. ܓܘܫܡܐ ܛܡܝܡܐ. ܐܝܟܢܝܘܬܐ ܕܓܘܫܡܐ ܛܡܝܡܐ، ܟܐ ܡܨܚ ܐܡܪܚ ܢܝ ܐܝܟ ܡܝܕܥܬܐ، ܐܝܟܢܝܘܬܐ ܕܗܘܐ، ܐܝܟܢܝܘܬܐ ܕܗܘܝ ܓܘܫܡܘܢܐ ܡܪ ܐܣܟܝܡܐ ܣܬܝܬܐ ܘܥܓܪܐ ܣܬܝܬܐ. ܗܠܐ ܦܠܝ ܓܘ ܐܝܟܢܝܘܬܐ ܠܓܘܫܡܐ ܥܓܪܐ ܘܐܣܟܝܡܐ ܣܬܝܬܐ. ܩܐ ܛܘܦܣܐ ܕܐܟܝ. ܩܐ ܛܘܦܣܐ ܐܝܬܠܝ، ܒܐܡܪܚ ܢܝ ܡܩܘܦܣܐ ܡܢ ܦܪܙܠܐ. ܐܘ ܡܩܘܦܣܐ ܡܢ ܐܣܟܝܡܐ ܕܝܗ ܣܬܝܬܐ ܝܠܗ، ܥܓܪܐ ܕܝܗ ܝܠܗ ܣܬܝܬܐ. ܝܢ ܨܦܚܬܐ ܡܢ ܕܗܒܐ. ܐܢܐ ܐܣܟܝܡܐ، ܐܪܐ ܡܨܢ ܐܢܐ ܡܥܒܪܢ ܒܪ ܒܪ ܐܗܐ ܙܓܘܓܝܬܐ؟ ܩܡܘ ܠܐ ܡܨܢ؟ ܣܒܒ ܐܢ ܐܬܚ ܚܙܚ ܢܝ ܥܓܪܐ، ܐܘ ܥܓܪܐ ܕܐܘܐ، ܐܝܟ ܕܐܡܪܚ ܢܝ ܡܩܘܦܣܐ، ܝܠܗ ܒܘܫ ܪܒܐ ܡܢ ܦܬܝܘܢܐ ܕܡܘܕܝ؟ ܐܘ ܡܐܢܐ ܙܓܘܓܝܬܢܝܐ، ܠܐ ܡܨܬ ܡܥܒܪܬ ܠܗ ܥܒܪܐ. ܩܡܘܕܝ؟ ܣܒܒ ܐܣܟܝܡܐ ܝܠܗ ܣܬܝܬܐ ܘܥܓܪܐ ܝܠܗ ܣܬܝܬܐ. ܕܐܗܐ ܒܬ ܚܢܝ، ܐܬܫܐ ܐܝܟܢܝܘܬܐ ܐܘ ܓܘܫܡܘܢܐ ܛܡܝܡܐ. ܡܐ ܝܠܗ ܐܬܫܐ ܕܓܘܫܡܐ ܛܡܝܡܐ؟ ܐܝܬ ܬܪܝܢ ܐܬܫ̈ܐ ܡܢ ܓܘܫܡܐ ܛܡܝܡܐ، ܘܩܕܡܝܐ ܝܠܗ ܬܪܝܢ ܐܬܫ̈ܐ ܒܠܘܪܝܐ، ܐܬܫܐ ܩܕܡܝܐ ܝܠܗ ܩܕܡܝܐ ܒܠܘܪܝܐ، ܐܘ ܕܬܪܝ ܠܐ ܒܠܘܪܝܐ. ܐܢܐ ܝܠܗ ܬܪܝܢ ܐܬܫ̈ܐ ܕܓܘܫܡܘܢܐ ܒܠܘܪܝܐ ܘܠܐ ܒܠܘܪܝܐ. ܡܘ ܝܠܗ ܣܘܟܠܐ ܕܒܠܘܪܝܐ؟ ܝܥܢܝ ܐܢ ܐܬܚ ܐܡܪܚ ܢܝ ܐܝܟ ܡܝܕܥܬܐ، ܒܐܡܪܚ ܝܠܗ ܓܘܫܡܘܢܐ ܕܐܝܬܠܗ ܙܕܝܪܘܬܐ، ܗܠܘܦܐ ܐܝܬܠܗ ܙܕܝܪܘܬܐ، ܡܘ ܙܕܝܪܘܬܐ؟ ܬܠܝܬܝܬܐ ܕܒܘܥܕܐ. ܐܝܟ ܐܡܝܪܢ ܝܥܢܝ ܙܕܝܪܘܬܐ، ܡܨܢ ܥܒܕܢ ܩܐ ܙܕܝܪܘܬܐ ܬܠܝܬܝܬܐ ܕܒܘܥܕܐ. ܝܥܢܝ ܦܘܠܐ، ܐܝܒܢ ܡܨܚ ܕܐܗܐ ܐܝܟ ܚܕ ܡܬܠܬܐ ܡܦܠܛܚ ܡܢܗ ܐܝܬܠܗ ܙܕܝܪܘܬܐ ܬܠܝܬܝܬܐ ܕܒܘܥܕܐ. ܕܐܗܐ ܒܬ ܚܢܝ ܓܘܫܡܘܢܐ ܠܐ ܒܠܘܪܝܐ، ܒܐܡܪܬ ܝܠܗ ܓܘܫܡܘܢܐ ܕܡܘܕܝ؟ ܕܠܝܬܠܗ ܙܕܝܪܘܬܐ ܬܠܝܬܝܬܐ ܕܒܘܥܕܐ. ܕܒܘܥܕܐ. ܐܝܕܢ ܬܪܝܢ ܐܬܫ̈ܐ ܡܢ ܓܘܫܡܐ ܛܡܝܡܐ، ܝܢ ܐܝܟܢܝܘܬܐ ܛܡܝܡܬܐ ܝܠܗ ܒܠܘܪܝܐ ܘܠܐ ܒܠܘܪܝܐ. ܒܠܘܪܝܐ ܐܝܬܠܗ ܙܕܝܪܘܬܐ ܬܠܝܬܝܬܐ ܕܒܘܥܕܐ، ܘܠܐ ܒܠܘܪܝܐ ܠܝܬܠܗ ܙܕܝܪܘܬܐ ܬܠܝܬܝܬܐ ܕܒܘܥܕܐ. ܕܐܗܐ ܒܬ ܚܢܝ ܘܛܘܦܣܐ ܥܠ ܓܘܫܡܐ ܛܡܝܡܐ ܒܠܘܪܝܐ ܐܝܟ ܡܘܕܝ؟ ܕܐܗܐ ܒܬ ܛܘܦܣܐ ܥܠ ܓܘܫܡܐ ܒܠܘܪܝܐ ܘܛܘܦܣܐ ܥܠ ܓܘܫܡܐ ܠܐ ܒܠܘܪܝܐ. ܛܘܦܣܐ ܥܠ ܓܘܫܡܐ ܒܠܘܪܝܐ ܘܠܐ ܒܠܘܪܝܐ. ܒܠܘܪܝܐ ܐܝܟ ܦܪܙܠܐ، ܐܠܡܣ، ܓܠܝܕܐ. ܚܕ ܐܝܟ ܦܪܙܠܐ، ܬܪܝ ܐܠܡܣ، ܬܠܬܐ ܓܠܝܕܐ. ܐܢܐ ܐܝܬܠܗ ܙܕܝܪܘܬܐ ܬܠܝܬܝܬܐ ܕܒܘܥܕܐ. ܘܠܐ ܒܠܘܪܝܐ ܐܝܟ ܚܕ ܡܛܛܐ، ܬܪܝ ܫܡܥܐ، ܬܠܬܐ ܙܓܘܓܝܬܐ. ܐܢܐ ܝܠܗܝ ܛܘܦܣ̈ܐ ܥܠ ܒܠܘܪ̈ܝܐ ܘܠܐ ܒܠܘܪ̈ܝܐ، ܝܢ ܐܕܫ̈ܐ ܕܓܘܫܡܐ ܛܡܝܡ̈ܐ. ܝܠܘܦ̈ܐ ܥܙܝܙ̈ܐ، ܐܟܐ ܝܠܗ ܐܢܢܩܝܬܐ ܩܕ ܐܝܐ ܟܠ ܐܝܟܢܝܘܬܐ ܕܝܕܥܬ ܠܗ ܒܘܬ ܕܐܢܐ ܢܘܩܙ̈ܐ. ܡܘ ܒܐܡܪܬ؟ ܒܐܡܪܬ ܓܘܫܡܘܢܐ ܡܪ ܐܣܟܝܡܐ ܣܬܝܬܐ ܘܥܓܪܐ ܣܬܝܬܐ. ܝܢ ܡܪ ܐܣܟܝܡܐ ܠܐ ܡܫܚܠܦܐ ܘܥܓܪܐ ܠܐ ܡܫܚܠܦ. ܗܘ ܕܝܪܚ ܢܝܚ ܛܘܦܣܐ، مثلا ܕܝܢ ܗܘܐ ܠܢ ܩܘܦܣܐ ܡܢ ܓܠܝܕܐ، ܩܘܦܣܐ ܡܢ ܕܐܘܐ ܓܠܝܕܐ، ܐܢ ܗܘܐ ܗܘܐ ܒܫܘܦܐ ܕܝܡܐ ܒܫܪܚ ܗܘܐ ܠܗ ܗܘܐ ܗܘܐ ܡܝܐ، مثلا ܡܨܬ ܗܘܐ ܫܚܠܦܬ ܗܘܐ ܥܓܪ، ܒܣ ܓܘ ܐܝܟܢܝܘܬܐ، ܐܝܟ ܕܐܡܪܚ ܢܝ ܛܡܝܡܬܐ، ܬܪܘܝ ܝܠܗ ܣܬܝܬܐ، ܥܓܪܐ ܓܝ ܝܠܗ ܣܬܝܬܐ، ܘܐܣܟܝܡܐ ܓܝ ܝܠܗ ܣܬܝܬܐ. ܕܐܗܐ ܒܬ ܚܢܝ ܐܝܟܢܝܘܬܐ ܐܘ ܒܣ ܫܟܠܝܬܐ. ܐܘ ܫܟܠܐ. ܐܝܟܢܝܘܬܐ، ܫܟܠܝܬܐ. ܐܝ ܕܬܪܝ. ܐܝܟܢܝܘܬܐ، ܫܟܠܝܬܐ. ܝܠܗ ܐܝܟܢܝܘܬܐ، ܝܠܗ ܐܝܟܢܝܘܬܐ ܕܐܝܬܠܗ ܥܓܪܐ ܣܬܝܬܐ ܘܐܣܟܝܡܐ ܡܫܚܠܦܐ. ܕܐܝܬܠܗ ܥܓܪܐ ܣܬܝܬܐ ܘܐܣܟܝܡܐ ܡܫܚܠܦܐ. ܝܥܢܝ ܝܠܘܦ̈ܐ ܥܙܝܙ̈ܐ، ܕܐܟܝ ܒܝܕܥܬ ܠܗ ܐܢܐ ܐܝܟܢܝܘܬܐ؟ ܒܐܡܪܚ ܢܝ، ܡܐ ܐܝܟܢܝܘܬܐ ܬܪܝ، ܐܝܒܢ ܐܡܪܚ ܢܝ ܫܟܠܝܬܐ، ܚܕ، ܥܓܪܐ ܣܬܝܬܐ، ܘܬܪܝ، ܐܣܟܝܡܐ ܡܫܚܠܦܐ. ܕܐܗܐ ܩܕ ܐܬܚ، ܐܝܘܐ ܦܝܫܠܗ ܚܕ ܦܘܪܫܢܐ ܩܕ ܦܪܫܚ ܢܝ ܒܝܢ ܐܝܟܢܝܘܬܐ ܫܟܠܝܬܐ ܘܐܝܟܢܝܘܬܐ، ܐܘ ܐܦ ܐܝܐ ܝܠܗ ܐܝܟܢܝܘܬܐ ܛܡܝܡܬܐ. ܐܝܟܢܝܘܬܐ. ܡܘܕܝ ܝܠܗ ܦܘܪܫܢܐ ܒܝܢܝܗܝ؟ ܥܓܪܐ ܣܬܝܬܐ، ܐܣܟܝܡܐ ܡܫܚܠܦܐ. ܕܐܟܝ ܕܐܗܐ ܒܬܢ، ܐܢܐ ܗܘܐ ܠܝ ܢܘܣܢܝܐ ܡܕܪܓܐ. ܟܡܐ ܒܕܪܢ ܓܘ ܕܐܗܐ ܢܘܣܢܝܐ ܡܕܪܓܐ؟ ܒܐܡܪܢ 10 ܝܢ ܡܠܝ ܠܝܬܪ̈ܐ، 20 ܡܠܝ ܠܝܬܪ̈ܐ، ܗܠ ܒܐܡܪܚ ܢܝ ܗܠ 50 ܡܠܝ ܠܝܬܪ̈ܐ. ܥܓܪܐ ܠܐܟܐ ܝܠܗ ܣܬܝܬܐ، ܟܡܐ ܝܠܗ ܥܓܪܐ؟ ܥܓܪܐ ܫܘܐ 50 ܡܠܝ ܠܝܬܪ̈ܐ. ܒܬܢ ܗܘܐ ܠܝ ܚܕ ܢܘܣܢܝܐ ܐܚܪܢܐ. ܗܪ ܡܘ ܒܥܒܕܢ؟ ܒܬܢ ܐܢ 50 ܡܠܝ ܠܝܬܪ̈ܐ ܕܪܢ ܓܘ ܕܐܘܐ ܓܢܐ. ܡܘ ܒܫܩܠܝ؟ ܒܫܩܠܝ ܐܣܟܝܡܐ ܕܐܓܢܐ ܕܚܒܫ ܐܠܗ. ܐܝܕܢ ܡܘ ܡܫܚܠܦ؟ ܐܣܟܝܡܐ ܡܫܚܠܦܐ. ܘܥܓܪܐ ܕܐܟܝ ܒܗܘܐ؟ ܗܪ ܝܠܗ 50. ܒܬܢ ܗܘܐ ܠܝ ܚܕ ܐܓܢܐ ܐܚܪܢܐ ܒܝܬܝܘܬܢܝܐ. ܐܓܢܐ ܡܘ ܒܕܪܢ ܓܘ ܕܐܘܐ ܐܓܢܐ؟ ܗܪ 50 ܡܠܝ ܠܝܬܪ̈ܐ. ܡܢ ܫܟܠܐ، ܒܛܘܦܣܐ ܒܐܡܪܚ ܢܝ ܡܢ ܡܝܐ. ܕܐܟܝ ܒܫܩܠܝ؟ ܒܫܩܠܝ ܫܛܝܚܘܬܐ ܕܐܘܐ ܐܓܢܐ ܕܐܟܝ ܝܠܗ. ܐܝܕܢ ܐܣܟܝܡܐ ܡܫܚܠܦܐ ܘܥܓܪܐ ܣܬܝܬܐ. ܐܣܟܝܡܐ ܡܫܚܠܦܐ ܘܥܓܪܐ ܣܬܝܬܐ. ܕܐܗܐ ܒܬ ܚܢܝ، ܐܝܬ ܬܪܝ ܕܝܠܝܬ̈ܐ ܕܝܠܗ ܐܣܝܪ̈ܐ ܒܘܬ ܡܘܕܝ؟ ܒܘܬ ܕܝܠܝܬ̈ܐ ܕܐܝܟܢܝܘܬܐ ܫܟܠܝܬܐ. ܝܠܘܦ̈ܐ ܥܙܝܙ̈ܐ، ܐܝܬ ܬܪܝ ܕܝܠܝܬ̈ܐ ܐܣܝܪ̈ܐ، ܐܝܬ ܬܪܝ ܕܝܠܝܬ̈ܐ ܘܐܣܝܪ̈ܐ ܐܝܟܢܝܘܬܐ ܫܟܠܝܬܐ. ܚܕ ܡܢܝܗܝ ܡܘ ܝܠܗ؟ ܝܠܗ ܩܡܛܐ ܫܛܚܝܬܐ، ܫܟܠܝܬܐ ܡܦܚܠܬܐ. ܩܡܛܐ ܫܛܚܝܬܐ، ܐܝ ܕܬܪܝ، ܕܒܘܫܘܬܐ. ܡܘ ܝܠܗ ܩܡ ܡܛܐ ܫܛܚܝܬܐ ܘܕܒܫܘܬܐ؟ ܚܝܠܐ ܕܬܥܒܕ ܒܝܗ ܓܘܫܡܢܝܬܐ ܥܠ ܚܣ ܫܛܚܐ. ܩܡ ܡܛܐ ܫܛܚܝܬܐ ܝܠܗ ܚܝܠܐ ܕܬܥܒܕ ܒܝܗ ܥܠ ܓܘܫܡܢܝܬܐ ܕܚܕ ܫܟܠܐ. ܝܥܢܝ ܩܐ ܛܘܦܣܐ ܪܒܐ ܓܗ̈ܐ ܒܚܙܝܬ ܐܝܬ ܥܠ ܡܪܙ ܐܝܠܢܐ ܚܕ شبكة، ܐܝܟ ܕܐܡܪܚ ܪܒܐ ܓܗ̈ܐ ܕܚܙܚ ܙܩܪܩܘܕܐ ܕܗܘܝ، ܚܙܝܬ ܢܛܦܝܬܐ ܕܡܝܐ ܥܠ ܫܛܚܐ ܕܝܗ. ܐܘ ܡܘ ܝܠܗ؟ ܐܘܐ ܝܠܗ ܚܝܠܐ ܕܩܡ ܡܛܐ ܫܛܚܝܬܐ ܕܩܡܛ ܠܗ. ܘܐܝ ܬܪܝ ܡܘ ܝܠܗ؟ ܕܒܫܘܬܐ. ܡܘ ܝܠܗ ܕܒܫܘܬܐ؟ ܝܠܗ ܥܘܙܝܐ ܩܐ ܕܪܕܐ ܒܝܗ ܫܟܠܐ. ܚܙܝ ܠܟ. ܕܐܗܐ ܒܬܢ ܪܒܐ ܓܗ̈ܐ ܐܢܐ ܒܗܘܐ ܠܝ ܚܕ ܡܐܢܐ ܚܒܫ ܥܠ ܥܨܝܪܐ. ܘܡܐܢܐ ܐܚܪܢܐ ܒܚܒܫ ܥܠ ܡܝܐ. ܡܐܢܐ ܬܠܝܬܝܐ ܒܚܒܫ ܥܠ ܕܘܫܐ. ܐܝܢܐ ܐܬܢ ܐܢܐ ܩܕ ܪܕܝ ܐܢܐ ܬܠܬܢܝ ܗܘܠܗ ܩܐ ܪܕܝܬܐ. ܐܝܡܢ ܡܢܝܗܝ ܒܘܫ ܪܕܐ؟ إذن أكيد ܕܡܝܐ ܐܝܡܢ ܪܦܬ ܠܗ ܐܘ ܥܨܝܪܐ ܕܗܘܐ ܩܐ ܛܘܦܣܐ، ܐܝܟ ܕܐܡܪܚ ܡܪ ܩܢܛܪܢܬܐ، ܝܥܢܝ تركيز ܕܝܗ ܗܘܝܐ ܪܒܐ. ܐܝܢܝ ܡܢܝܗܝ ܒܘܫ ܒܪܕܐ، ܒܘܫ ܣܘܪܗܒܐ؟ ܒܪܕܝ ܡܝܐ ܒܘܫ ܡܪ ܣܘܪܗܒܐ. ܩܡܘܕܝ؟ ܕܒܫܘܬܐ ܕܐܝܬ ܒܝܢ ܓܘܫܡܢܝܬܐ ܕܡܝܐ ܒܘܫ ܩܠܝܠܐ ܝܠܗ ܡܢ ܥܨܝܪܐ ܡܪ ܩܢܛܪܢܬܐ. ܩܢܛܪܢܬܐ ܐܝܟ ܕܐܡܝܪܝ ܠܘܟܘܢ ܝܠܘܦ̈ܐ، ܝܥܢܝ تركيز. ܐܝܡܢ ܕܚܙܝܬ ܐܢ عصير ܪܒܐ ܗܘܐ ܡܪ ܛܡܐ ܕܝܗ ܚܠܝܐ ܘتركيز ܕܝܗ، ܡܘ ܡܚܦܦܬ ܠܗ؟ ܡܚܦܦܬ ܠܗ ܒܘܬ ܡܘܕܝ؟ ܡܙܝܕܬܐ ܕܡܝܐ. ܐܝܢܐ ܐܬܐ ܚܙܢ ܝܢܐ ܕܒܫܘܬܐ، ܕܐܡܪܚ ܕܘܫܐ. ܐܝܡܢ ܕܪܕܐ، ܕܐܟܝ ܗܘܐ؟ ܪܕܐ ܡܢܝܚܘܬܐ. ܩܡܘܕܝ؟ ܣܒܒ ܚܝܠܐ ܕܝܠܗ ܢܬܦܐ ܓܘܫܡܢܝܬܐ ܕܝܗ ܕܒܫܘܬܐ ܝܠܗ ܝܬܝܪ ܡܪ ܕܒܫܘܬܐ ܓܘܫܡܢܝܬܐ ܕܕܘܫܐ. ܗܠ ܐܟܐ ܒܚܬܡܚ ܠܗ ܕܪܫܢ ܕܐܕܝܘܡ ܝܠܘܦ̈ܐ ܥܙܝܙ̈ܐ، ܘܕܪܫܐ ܕܝܠܗ ܒܐܬܝܐ ܟܡܠܚ ܡܢܝܟܘܢ ܙܐ ܐܝܟܢܝܘܬܐ ܬܠܝܬܝܬܐ ܕܡܘ ܝܠܗ؟ ܐܝܟܢܝܘܬܐ ܗܘܦܝܬܐ ܡܢ ܐܝܟܢܝܘܬܐ ܕܗܘܠܐ.